မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထိင်းသိမ်းသၽႃႇဝ World Environment Day လႄႈ ႁဝ်းၶႃႈလုၵ်ႈႁဵၼ်းတီႈယၢင်းပူး လႆႈဢွၼ်ၵၼ်ဢွၵ်ႇမႃး ႁဵတ်းဝၢၼ်ႈလွင်ႈမိူင်းသႂ် ၽၢႆႇတၢင်းၼွၵ်ႈၶႃႈ။ Come and fly away with me. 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 Don't you be afraid, everything will change you and မိူဝ်ႈၼႆႉၵေႃႈ လႆႈမႃးၽဵဝ်ႈ မႃးႁဵတ်းလွင်ႈမူတ်းသႂ် လၢႆလၢႆဝၢၼ်ႈၶႃႈၼေႃႈ။ မိူၼ်ၸိူင်ႉ ဝၢၼ်ႈပလႆလူင် ဝၢၼ်ႈၵၢတ်ႇ ၸိူဝ်းၼႆႉၶႃႈ။ ဢေႃႈ ၵူၼ်းၼုမ်ႇႁဝ်းၶဝ် ၼႂ်းမိူင်းတႆးႁဝ်းၶဝ်တင်းသဵင်ႈ ႁႂ်ႈပေႃးႁူႉထိုင်ၵၼ်လႆႈ လွင်ႈႁဵတ်းၶယႃႇ လွင်ႈပတ်းၽဵဝ်ႈလွင်ႈမူတ်းသႂ် လွင်ႈႁဵတ်းၶယႃႇ ၸွမ်းႁွမ်းႁဝ်းၶဝ် ႁဝ်းၵူႈၵေႃႉ ႁဝ်းၵူႈၵူၼ်းၶႃႈ မီးပုၼ်ႈၽွၼ်း မီးၼႃႈတီႈသေလႄႈ တေလႆႈဢွၼ်ၵၼ်မႃးၽဵဝ်ႈမႃးပတ်း ၸွမ်းႁွမ်းႁဝ်းဢႃႈ ၸွမ်းၼႂ်းႁိူၼ်းၼႂ်းႁဝ်းဢႃႈ ၸွမ်းမိူင်းႁဝ်းဢႃႈ ၶႃႈၼေႃႈ။ ၵွပ်ႈဝႃႈ ၸွမ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၼႆႉ ပဵၼ်ထူင်ၶယႃႇလၢႆလၢႆ ပုၼ်ႈတႃႇၵူၼ်းၼုမ်ႇမိူင်းတႆးႁဝ်းၶဝ်ၼႆႉ လီၶေႃးၶူမ်တႄႉတႄႉၶႃႈ။ ႁဝ်းလူဝ်ႇဢွၼ်ၵၼ်ၽဵဝ်ႈ ဢွၼ်ၵၼ်ပတ်း ၸွမ်းတီႈယူႇၽႂ်တီႈယူႇမၼ်းၵႂႃႇ ပုၼ်ႈတႃႇၶၢဝ်းတၢင်းမိူဝ်းၼႃႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႆၶႃႈၼေႃႈ။ We're making We're climbing, we're soaring, a thousand views. One, two, three. We're rising, we're falling, we're making moves. We're climbing, we're soaring, a thousand views. ၶႃႈႁဝ်းၶႂ်ႈမၢၵ်ႇလၢတ်ႈၼႄပီႈၼွင်ႉၶဝ် ႁႂ်ႈၸွႆႈၵၼ်ထိင်းသိမ်းသၽႃႇဝႁဝ်းၶႃႈ။ ယွၼ်ႉပိူဝ်ႈပလၢတ်ႉသတိၵ်ႉၼႆႉ မၼ်းဢမ်ႇႁဵတ်းပၼ်ၽွၼ်းလီႁဝ်း။ ႁႂ်ႈၸဵမ်လဵၵ်ႉၼုမ်ႇထဝ်ႈ ႁႂ်ႈဢွၼ်ၵၼ်မေႃထိင်းသိမ်းသၽႃႇဝႁဝ်းတင်းသဵင်ႈၶႃႈ။ Come and fly away, come and, come and fly away, come and fly away with me. Something's gonna bring the change. Journeys we are meant to take. We're falling, we're making moves. We're climbing, we're soaring, a thousand views. ၶႃႈႁဝ်းမိူဝ်ႈၼႆႉ ဢွၼ်ၵၼ်ၵဵပ်းၶယႃႇ ပလၢတ်ႉသတိၵ်ႉၼၼ်ႉၵေႃႈ ႁဝ်းတေယႅၵ်ႈဝႆႉဝႃႈ ဢၼ်မေႃၼဝ်ႈ ဢၼ်မေႃၼဝ်ႈ ဢၼ်ပဵၼ်ထူင်ပလၢတ်ႉသတိၵ်ႉၼႆႉၵေႃႈ ႁဝ်းတေယႅၵ်ႈဝႆႉတႄႉတႄႉၼႆလႄႈ ဢွမ်လဵၵ်းၸိူဝ်းၼႆႉ ဢွမ်မၢၼ်ႇၸိူဝ်းၼႆႉ ႁဝ်းတေယႅၵ်ႈဝႆႉတႄႉတႄႉၶႃႈ။ Somewhere close to harmony, when the world is sound asleep. Something's gonna bring the change. Journeys we are meant to take. Something at the edge of space, calling us to fly away. Don't you be afraid, everything will change. You and I, jumping off the edge. They say dreamers never die, so come and fly, come and fly, come and fly away with me. Okay, one, two, We're rising, we're falling, we're making moves. We're climbing, we're soaring, a thousand views. ဢေႃႈၶႃႈ ၸွမ်းၼင်ႇမိူဝ်ႈၼႆႉ ပဵၼ်ဝၼ်းထိင်းသိမ်းသၽႃႇဝ World Environment Day သေ ၶႃႈႁဝ်းၸၢႆးလဝ်ႈၶိူဝ်း ယူႇတီႈၼႆႈသေ တၢင်တူဝ်လုၵ်ႈႁဵၼ်းယၢင်းပူး ၶႂ်ႈတုၵ်းယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယွမ်းပၼ်လွင်ႈၸႂ်ႉပလၢတ်ႉသတိၵ်ႉလႄႈ ဢွမ်ၵႅဝ်ႈၶႃႈဢေႃႈ။ ယွၼ်ႉဝႃႈ ပေႃးႁဝ်းၸႂ်ႉၼမ်မႃးၼႆၸိုင် ၶီႈယိူဝ်ႈၵေႃႈတေၼမ်မႃး။ ၶီႈယိူဝ်ႈၸိူဝ်းၼႆႉ တွၼ်ႈတႃႇတေၼဝ်ႈမူၺ်းၵႂႃႇၸွမ်းသၽႃႇဝၼႆၵေႃႈ မၼ်းဢမ်ႇၸႂ်ႈလွင်ႈငၢႆႈၶႃႈ။ ပလၢတ်ႉသတိၵ်ႉ 1 ထူင်ၼႆႉ မၼ်းၸႂ်ႉၶၢဝ်းယၢမ်းမွၵ်ႈ 1000 ပီ တွၼ်ႈတႃႇတေၼဝ်ႈမူၺ်းၵႂႃႇၸွမ်းသၽႃႇဝ။ ဢွမ်ႇၵႅဝ်ႈၼႆႉ မၼ်းဢမ်ႇမေႃၼဝ်ႈမူၺ်းၵႂႃႇၸွမ်းသၽႃႇဝၶႃႈ။ ပလၢတ်ႉသတိၵ်ႉၼႆႉ မၼ်းပဵၼ်ၽေးတွၼ်ႈတႃႇသၽႃႇဝ ၵႃႈႁိုဝ်ၼႆ ပေႃးႁဝ်းပႅတ်ႈၸွမ်းတၢင်း ဢမ်ႇၼၼ် လွၵ်းၼႃး မၼ်းၸၢင်ႈႁဵတ်းႁႂ်ႈသတ်းဢၼ်မႃးၵိၼ်ပဵၼ်ၽေး။ ပေႃးႁဝ်းပႅတ်ႈၸွမ်းၼမ်ႉ မၼ်းၸၢင်ႈႁဵတ်းႁႂ်ႈၼမ်ႉႁၢင်ႈဝူၺ်ႇသေဢမ်ႇၵႃး ၸၢင်ႈႁဵတ်းႁႂ်ႈသတ်းတႂ်ႈၼမ်ႉၶဝ်ပဵၼ်ၽေး။ ပေႃးႁဝ်းၽင်လိၼ် ၸၢင်ႈႁဵတ်းႁႂ်ႈတူၼ်ႈမႆႉပဵၼ်ၽေး။ ပေႃးႁဝ်းၽဝ်ပႅတ်ႈ ၵွၼ်းမၼ်းၵေႃႈ ၸၢင်ႈယႃႉလူမ်းဢၼ်ၸိုင်ႈသႂ် တွၼ်ႈတႃႇႁဝ်းထူၺ်ႈၸႂ်ထႅင်ႈၶႃႈဢေႃႈ။ ႁဝ်းတေႁဵတ်းႁိုဝ်ႁႂ်ႈၽေးၸိူဝ်းၼႆႉ ပေႃးယွမ်းၵႂႃႇၼႆ မီးလွၵ်းလၢႆးဝႆႉယူႇသၢမ်ပိူင်ၶႃႈ။ ၼိုင်ႈ reduce ယွမ်းပၼ်လွင်ႈၸႂ်ႉပလၢတ်ႉသတိၵ်ႉလႄႈဢွမ်ႇၵႅဝ်ႈ။ ႁဝ်းၸၢင်ႈၸႂ်ႉထူင်ဢၼ်ပဵၼ်ၽႅၼ်ႇၽႃႈ တႅၼ်းတၢင်ထူင်ပလၢတ်ႉသတိၵ်ႉ။ ပေႃးႁဝ်းၸႂ်ႉထူင်ဢၼ်ပဵၼ်ၽႅၼ်ႇၽႃႈၼႆ ပလၢတ်ႉသတိၵ်ႉၵေႃႈတေယွမ်းၵႂႃႇ။ ယဝ်ႉ သိုဝ်ႉၶူဝ်းဢၼ်ႁဝ်းလူဝ်ႇ။ ပေႃးႁဝ်းသိုဝ်ႉၶူဝ်းဢၼ်ႁဝ်းလူဝ်ႇၵူၺ်းၼႆ ယုၵ်ႉယႃးၵေႃႈတေယွမ်းၵႂႃႇၵူၺ်းဢမ်ႇၵႃး ငိုၼ်းဢၼ်လွင်ႈၸႂ်ႉၸၢႆႇ တီႈၼႂ်းၼႃႈႁိူၼ်းႁဝ်းၵေႃႈတေယွမ်းၵႂႃႇ။ သွင် reuse ၶိုၼ်းၸႂ်ႉပၼ်ပလၢတ်ႉသတိၵ်ႉလႄႈဢွမ်ႇၵႅဝ်ႈ။ ဢွမ်ႇပလၢတ်ႉသတိၵ်ႉဢၼ်ႁဝ်းၸႂ်ႉယူႇၼၼ်ႉ ပေႃးႁဝ်းၸႂ်ႉယဝ်ႉၼႆၸိုင် ႁဝ်းၸၢင်ႈဢဝ်မႃးၸႂ်ႉပဵၼ်ဢွမ်ႇၼမ်ႉႁဝ်း ဢမ်ႇၼၼ် ၸႂ်ႉၶိုၼ်းထႅင်ႈတၢင်ႇတီႈၼႆၵေႃႈလႆႈၶႃႈဢေႃႈ။ သၢမ် recycle ၶိုၼ်းမႄးၸႂ်ႉ။ တီႈၼႆႈတႄႉ ပဵၼ်ၶူဝ်းၶွင်ၵူႈမဵဝ်းမဵဝ်းၶႃႈယဝ်ႉ။ မိူၼ်ၼင်ႇပိူင်တႅၵ်ႈမၼ်း ဢွမ်ႇၼမ်ႉသူမ်ႈ 1 ဢွမ်ႇ ႁဝ်းၵေႃႈၸၢင်ႈဢဝ်မႃးႁဵတ်းပဵၼ် ၵွၵ်းတွၼ်ႈတႃႇသႂ်ႇၵမ်ႁႅင်ႈ ဢမ်ႇၼၼ် ႁဵတ်းၵွၵ်းမွၵ်ႇၼႆၵေႃႈလႆႈၶႃႈဢေႃႈ။ မီးတႄႉႁဝ်းၶုင်သၢဝ်ဢွၵ်ႇၵူၺ်းၶႃႈ။ ဢေႃႈၶႃႈ ၸိူဝ်းၼႆႉၵေႃႈ ပဵၼ်ၶေႃႈၵႂၢမ်းဢၼ်ပိူၼ်ႈၸႂ်ႉတိုဝ်းသေ ႁဵတ်းၸွမ်းတၢင်းၵမ်ႇၽႃႇၶႃႈယဝ်ႉ။ ႁွင်ႈတီႈႁဝ်း ႁိူၼ်းႁဝ်း မိူင်းႁဝ်း ပေႃးႁဝ်းဢမ်ႇၸွႆႈၵၼ်ထိင်းသိမ်းၵဵပ်းၽဵဝ်ႈၼႆ တေဢမ်ႇမီးၽႂ်မႃးႁဵတ်းပၼ်ႁဝ်းၶႃႈယဝ်ႉ။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈၸွႆႈၵၼ်လူင်းမိုဝ်းသေ ၸွႆႈၵၼ်ႁဵတ်းၵႂႃႇၶႃႈဢေႃႈ။ ဢေႃႈ ယႃႇလိုမ်းၶႃႈ recycle, reuse, reduce။ မႂ်ႇသုင်ၶႃႈ။